ကွန် ပွင်လွဲခါ ခော်ဝေလႃး တူၵ်းခမ် ခော်ၼမ်ႉဢၼ်တီႈမႃးပတ်းလႆ ခော်ၾႆးဢၼ်တီႈမႃးလၢမ်းမႆႈ ခော်ၶႆႈလႄႈ ခော်ၼၢဝ် ၶေႃႈၵိၼ်းၼၼ်ႉ တႃႇဢုပၢတ်ႈ ၽယႃးထိ ရေႃးၵႃႇ တင်းလၢႆ ႁႂ်ႈလႆႈပူၼ်ႉၸၢၵ်ႇၼႂ်းတူဝ် တူဝ်ၵႃႇယ သူၸဝ်ႈသမ်ႇမိူဝ်း လႆႈၼမ်ၵိၼ်း တူၵ်းၸၢၵ်ႇပၢပ်ႇပတူ မႃးပႆႇပူႇ ပတိသုတ်ႉ တူဝ် တူဝ်ၸဝ်ႈ လေႃးငၢမ်း သမ်ႇမိူဝ်းတိပ်ႉ ပေႃးရိသုတ်ႉထၸဝ်ႈ ၵပ်းဢၢႆႈလႆႈ သႂ်သရႃႇ ၸၢၵ်ႇပၢပ်ႇ မိူၼ်ၼင်ႇလႆႈဢၢပ်ႇၼမ်ႉ ပေႃးၵႄႇ တေႇဝႃႇ ဢၼုမတသႃႇၼၼ်ႉ ယႃႇလႆႈၵႃႈ ၸိုင်ႇၸၢင်ႈ မီးတိင်ႇတႄႇလီလီ Yathā vārivahā pūrā paripūrenti sāgaraṃ, evameva ito dinnaṃ petānaṃ upakappati. Icchitaṃ patthitaṃ tumhaṃ khippameva samijjhatu, sabbe pūrentu saṅkappā, cando paṇṇaraso yathā, maṇi jotiraso yathā. Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino dhammā vaḍḍhanti āyu vaṇṇo sukhaṃ balaṃ. Cittaṃ bhavaṃ แม่นว่า ลูกทั้งสองจะไปทำงานอะหยัง หาเงินหาทองอันใดก็ไปทำงานนั้น การหลงการหยังก็ขอให้ได้สมหวังดังใจเจ้าทุกประการเถิด สาธุ